ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། རང་སྐྱོང་ཚོགས་པའི་ཕྱོགས་ནས་མོ་དིའི་འཆར་གཞིའི་ནང་ལོགས་དེ་རིང་ལ་དྭགས་པ་ས་བད་པ་25ཨུ་ཏ་ར་ཁན་ཌི་ལྟ་སྐོར་ལ་ལམ་བཅུག་ག་མཛད་དེ་ནོག། ཕིཊ་ཨིན་ཌི་ཡ་མོ་མེན་ཊི་སྒྲིག་རིམ་མི་ནང་ལོགས་དེ་རིང་ལ་དྭགས་སི་ཡུལ་ལྗོངས་སོ་སོའི་ནང་ཝོ་ཀེ་ཐོན་ཡང་ན་གོམ་འགྲུལ་ལི་གྲ་སྒྲིག་མཛད་དེ་ཧ་གོ་སྤེལ་ཅེས་སི་སྒྲིག་རིམ་རིགས་ཧྲུལ་ཏེ་ནོག། ཡང་ཐོ་རེ་ལོ་5སང་ཆུང་ངུན་ཕྲུ་གུ་ཀུན་ལ་པོ་ལི་ཡོ་སྨན་ཐུན་སྟེར་ཅེས་ཨིན་ཁན་དང་འབྲེལ་ཏེ་དེ་རིང་ཚོགས་པ་རིགས་ཚོགས་ཏེ་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། Mission Organic Development Initiative མོ་དིའི་འཆར་གཞིའི་ནང་ལོགས་དེ་རིང་ལ་དྭགས་རང་སྐྱོང་ཚོགས་པའི་སོ་ནམ་མི་སྐོར་རི་འཛིན་སྐྱོང་ཕུན་ཚོགས་བསྟན་འཛིན་ནས་རང་སྐྱོང་ཚོགས་པའི་ས་གནས་26ཀུན་ནས་ཞིང་བད་པ་25བདུན་ཞག་གཅིག་གི་ཕིའ་ཨུ་ཏ་ར་ཁན་ཌི་ལྟ་སྐོར་ལ་ལམ་བཅུག་ག་མཛད་དེ་ནོག། འི་སྐབས་གསུང་བཤད་སལ་ལེན་ཅིག་འཛིན་སྐྱོང་ངི་འི་ཞིང་བད་པ་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེན་ཅིག་འི་ལྟ་སྐོར་རི་ཀ་ནས་ཙམ་ཉན་ནས་ཕན་ཐོགས་ལེན་དགོས་མོལ་ཏེ་བསླབ་བྱ་སལ་ལ་མཛད་དོག། ཨིན་ན་དུས་ལ་སོ་ནམ་ལས་ཁུངས་སི་དཔོན་པོ་ཆེན་མོ་བཀྲ་ཤིས་ཚེ་བརྟན་ནས་གསུང་བཤད་སལ་ལེན་ཅིག་འི་ཞིང་བད་པ་ཀུན་ལ་འི་ལྟ་སྐོར་རི་ཀ་ནས་ཐོབ་ཅེས་ཅན་ནི་ཕན་ཐོགས་ཀུན་ནི་སྐོར་ལ་བཤད་ད་མཛད་དོག། འི་ཞིང་བད་པ་ཀུན་ནི་སྡེ་དང་མཉམ་པོ་སོ་ནམ་ལས་ཁུངས་སི་དཔོན་པོ་ཁག་ཁུར་པ་ཚེ་རིང་རྡོ་རྗེ་དང་བཀྲ་ཤིས་དབང་འདུས་ཀུན་སྐྱོད་དེ་ཨིན་ནོག། ང་ཏང་མང་ཆེ་ཅིག་ནི་ང་ཏང་། གཙོ་གཞུང་ངི་བཟོ་གྲྭ་ཁང་ངི་དྲུང་སྤྱི་ཨ་ལོག་ཀུ་མར་རི་དང་གླེ་ནང་ང་གློག་ཤུགས་སི་དོན་རྩ་དང་འབྲེལ་ཏེ་ལས་ཚེར་ཀུན་ནི་སྐོར་ལ་ལྟ་རྟོག་མཛད་ཅེས་སི་ཕིའ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་ནང་ང་གློག་ཤུགས་སི་ཐབ་སྡིང་རྒྱས་པ་ཞིག་མཛད་དེ་ཇམ་མུ་ཀ་ཤི་མིར་དབུས་གཞུང་མངའ་སྡེ་དང་ལ་དྭགས་དབུས་གཞུང་མངའ་སྡེ་གཉིས་ཀའི་ཕིའ་རོཌ་མེབ་ཞིག་མཛད་ཅེས་སི་སྐོར་ལ་གྲོས་བསྡུར་མཛད་དོག། འི་སྐབས་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་གཙོ་གཞུང་ངི་REC་ཨེག་ཛི་ཀིའུ་ཊིབ་ཌའི་རེག་ཊར་ཨར་ལཀ་ཤི་མ་ནན། JKPDD་དྲུང་སྤྱི་བ་ཤིར་ཨཧ་མད་དར། ལ་དྭགས་དབུས་གཞུང་མངའ་སྡེའི་PDD་ཅིཕ་ཨིན་ཇི་ནི་ཡར་དང་འབྲེལ་ཡོད་དཔོན་པོ་ཀུན་ཐུགས་ས་མཛད་དོག། འི་ཚོགས་པའི་དམིགས་གཞི་བོ་ཨོར་ག་ནའི་ཟེ་ཤ་ནལ་མོ་ཌེལ་དང་ཨིན་སི་ཊི་ཊུ་ཤ་ནལ་མེ་ཀ་ནི་ཟམ་ཀུན་ལག་ལེན་ནི་ནང་ཁྱོངས་ཏེ་དབུས་གཞུང་མངའ་སྡེ་གཉིས་ཀའི་ནང་ང་གློག་ཤུགས་སི་ཐོག་ག་ཡར་རྒྱས་ཁྱོང་ཅེས་པོ་ཨིན་ནོག། ཨིན་ན་དུས་ལ་སྐུ་ཞབས་ཨ་ལོག་ཀུ་མར་རི་གློག་ཤུགས་སི་ད་དུང་ཀུན་སྤུས་དག་པོ་མཛད་ཅེས། ཚིར་ནང་བཞིན་མི་ཊར་བཏགས་ཅེས། རིན་ཚད་ཀུན་ལ་ལྟ་རྟོག་བོར་ཅེས་དང་གློག་ཤུགས་ཚོང་ངི་དོན་དག་གི་ཕིའ་ལག་ལེན་ལ་ཁྱོང་ཁན་ཙོགས་ཀུན་ནི་དོན་རྩ་ཀུན་ནི་ཀ་ལྟ་རྟོག་བོར་ཅེས་ལ་ཤུགས་རྒྱབ་པ་མཛད་དོག། དེ་རིང་སྤི་ཏུག་གི་ནང་ང་སྒམ་ཡུལ་ཡར་རྒྱས་ལས་ཁུངས་དང་སྤི་ཏུག་མངའ་སྡེ་ས་གནས་གཉིས་ཀའི་ཟུང་འབྲེལ་ལ་ཕིཊ་ཨིན་ཌི་ཡ་མུ་ཝ་མེན་ཊི་སྒྲིག་རིམ་མི་ནང་ལོགས་ཀ་ཝོ་ཀེ་ཐོན་ཡང་ན་གོམ་འགྲུལ་ཞིག་གི་གྲ་སྒྲིག་མངའ་སྡེའི་ཁྲི་པ་གཞོན་པ་ཚེ་རིང་དབང་ཕྱུག་གི་དབུ་བཞུགས་སི་ནང་ང་མཛད་དོག། འི་བོའི་དམིགས་གཞི་མི་མང་ཀུན་ནི་ནང་ང་གོམ་འགྲུལ་མཛད་དེ་ཁམས་བདེ་དྲང་པོ་བོར་ཉན་ཅེས་ཨིན་ཁན་ནི་སྐོར་ལ་ཧ་གོ་བཅུག་ཅེས་པོ་ཨིན་ནོག། ཡང་གོམ་འགྲུལ་ལི་སྐབས་ཡུལ་ལི་འགོ་པ་ཨ་མ་ཚོགས་པ་མངའ་སྡེའི་འཐུས་མི་དང་སྒམ་ཡུལ་པ་ཀུན་ནི་ཁག་ལེན་ན་མཛད་དོག། ཏེ་ན་ཙོགས་ལ་ཀྲང་ཙེ་ས་གནས་སི་མངའ་སྡེའི་དབུ་སྐྱོང་མཚམས་སྤྲུལ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་ཀྲང་ཙེ་ས་གནས་སི་ནང་ང་ཕིཊ་ཨིན་ཌི་ཡ་མུ་ཝ་མེན་ཊི་དང་འབྲེལ་ཏེ་ཝོ་ཀེ་ཐོན་ཡང་ན་གོམ་འགྲུལ་ཞིག་གི་གྲ་སྒྲིག་མཛད་དོག། འི་སྒྲིག་རིམ་མི་ནང་ང་དུར་བུག་དང་ཤ་ཆུ་ཀུལ་ས་གནས་སི་མངའ་སྡེའི་དབུ་སྐྱོང་ཀུན་ཐེ་སྟེ་ཀྲང་ཙེ་དུར་བུག་དང་ཤ་ཆུ་ཀུལ་ལི་སྒམ་ཡུལ་པ་ཀུན་ནི་ཁག་ལེན་ན་མཛད་དོག། ཉོ་མའི་ནང་ང་ཉོ་མའི་SDM་དང་མངའ་སྡེའི་དབུ་སྐྱོང་ཀུན་ནི་དབུ་བཞུགས་སི་ནང་ང་ཝོ་ཀེ་ཐོན་ནི་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། ཏེ་ན་ཙོགས་ལ་སེང་གེ་ལ་ལོག་ཡུལ་ལྗོངས་སི་མི་མང་ཀུན་ནི་ཕྱོགས་ནས་ཡང་ཝན་ལེ་ནང་ང་ཕིཊ་ཨིན་ཌི་ཡ་མུ་ཝ་མེན་ཊི་སྒྲིག་རིམ་ནང་བཞིན་གོམ་འགྲུལ་ཞིག་གི་གྲ་སྒྲིག་མཛད་དོག། འི་སྐབས་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུ་ལམ་ན་བི་མངའ་སྡེའི་ཁྲི་པ་ཀུན་ཡུལ་ལི་འགོ་པ་ཀུན་དང་མངའ་སྡེའི་འཐུས་མི་ཀུན་ཁམས་བདེ་ལས་ཁུངས་དང་ICDS་སི་ལས་བྱེད་པ་ཀུན་དང་སྒམ་ཡུལ་པ་ཀུན་ནི་ཁག་ལེན་ན་མཛད་དོག། དེ་རིང་བ་ཀི་ཧིན་དུ་སྟན་ན་ཡང་ད་དུ་ཙོགས་ལ་ང་ཏང་ཨི་ཝན་ལེ་ནང་ཕིཊ་ཨིན་ཌི་ཡ་མུ་ཝ་མེན་ཊི་ཏེ་ནེ་ང་ཏང་ཨི་ཀ་ཝན་ལེ་བི་ཨ་ཟུག་ཧེཌ་ཀོ་ཊར་བི་བློག་ཧེཌ་ཀོ་ཊར་ཀ་ང་ཏང་དེ་རིང་སྟིང་ཅིག་ཨིན་ནོག། གང་ཨིན་ན་ཏེ་ནེ་དེ་རིང་ཨི་མི་ཚང་མ་དག་ས་ང་ཏང་འཛོམས་ཏེ་ཁོང་ལ་ཨི་ང་ཏང་ཕིཊ་ཨིན་ཌི་ཡ་མུ་ཝ་མེན་ཊི་སྐོར་ལ་ཁོང་ལ་ཙ་ཅིག་ཧ་གོ་བཅུག་སྟེ་ནོག། ཏེ་ནེ་ཁོང་ན་ཡང་ཏེ་ན་མཉམ་པོ་ཏེ་ནེ་ཡང་ང་ཏང་ཀ་ཙམ་ཞིག་གཟུགས་པོ་ང་ཏང་ཕིཊ་བོར་ཨིན། ཏེ་ནེ་ཏེ་དང་དེ་རིང་དུས་ལ་མི་ཤི་ནེ་རི་མང་པོ་ཡུས་ཤེས་པེ་ཟེར་ཏེ་གཟུགས་པོའི་ནང་ང་ཏང་ལ་གཟུགས་པོ་མང་པོ་བཀོལ་ལ་མ་ནོག། ཏེ་ཚང་མ་བཀོལ་ཅེས་ལ་ཏེ་ཚང་མ་ཁོང་ལ་ཨི་ཚང་མ་ང་ཏང་དག་ས་ཧ་གོ་བཅུག་སོང་། ཀའོ་ཨི་པྲོ་གྲམ་པོ་ཏེ་ནེ་ཐུ་རུ་ཨའུཊ་ཨིན་ཌི་ཡ་འགྲུལ་ལེ་ནོག། ཏེ་ན་ནང་མཉམ་པོ་ང་ཏང་ཨི་ཝན་ལེ་ཨི་བི་ཌི་བློག་ཧེཌ་ཀོ་ཊར་ཝན་ལེ་གང་ཨི་ཀ་དེ་རིང་སྟིང་ནེ་ནོག། ནེ་རུ་ཡུ་ཝ་ཀེན་དྲ་ཀར་གིལ་ལི་ཕྱོགས་ནས་ཡང་གྲ་སྒྲིག་མཛད་དེ་ཕིཊ་ཨིན་ཌི་ཡ་མུ་ཝ་མེན་ཊི་འཆར་གཞི་ནང་བཞིན་ཀར་གིལ་ལི་ནང་ང་ཝོ་ཀེ་ཐོན་ཡང་ན་གོམ་འགྲུལ་ཞིག་གི་གྲ་སྒྲིག་མཛད་དོག། འི་བོའི་དམིགས་གཞི་བོ་གཟུགས་གཞི་དྲང་པོ་ལུས་ཤེས་དང་རྩལ་ཡང་སི་ཐོག་ག་མི་མང་ཀུན་ལ་ནང་ང་སྐུལ་ཅེས་པོ་ཨིན་ནོག། འི་སྐབས་DYSSO་སྐུ་ཞབས་རེ་ཧ་ནུ་མ་དང་ནེ་རུ་ཡུ་ཝ་ཀེན་དྲའི་ཌིས་ཊྲིཀ་ཡུཐ་ཀོ་ཨོར་ཌི་ནེ་ཊར་འཇིགས་མེད་དཔལ་སྒྲོན་ཀུན་ནི་ཕྱག་དར་བསྟན་ཏེ་འི་ཝོ་ཀེ་ཐོན་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། कि Fit India Movement Government of India ने 29 अगस्त 2019 में शुरू किया, ताकि वैसे आजकल की ज़िंदगी में ऐसे बन गया कि सभी मोबाइल पे एंगेज रहते हैं, कोई अपना कसरत करते नहीं है, कुछ exercise, physical movement, चाहे स्पोर्ट्स वगैरह है, वो कुछ थोड़ा सा इग्नोर करते हैं ज़्यादातर लोग। इसकी वजह से डायबिटीज़ या फिर मोटापन का बीमारी, ऐसे ज़्यादा से ज़्यादा बीमारी आजकल पाए जा रहे हैं। और एक यंग का, यूथ का ऐसे जनरेशन है जो लोग ज़्यादा इस टाइम पे एक तो मोबाइल पे एंगेज रहते हैं, दूसरा जो फूड के रिलेटेड है, वो लोग जंक फूड ज़्यादा खाते हैं, जैसे कि पिज़्ज़ा, बर्गर, उसकी वजह से मोटापा ज़्यादा आ जाते हैं और कई तरह से बीमारी आ जाते हैं। तो फिट इंडिया का ये मकसद है कि सभी फिट रहे, हेल्दी रहे, कुछ एक्सरसाइज करें और स्पोर्ट्स जो अपने day to day life में अपने स्पोर्ट्स का भी ཕིཊ་ཨིན་ཌི་ཡ་མུབ་མེན་ཊི་ནང་ལོགས་ཀ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་དེ་རིང་ཁ་ལ་ཙེ་ནང་ང་ཨེས་ཌི་ཨེམ་ཚེ་རིང་དངོས་གྲུབ་བི་དབུ་བཞུགས་སི་ནང་ང་གྲ་སྒྲིག་མཛད་ཏོག། འི་སྐབས་ཁ་ལ་ཙེ་ཨེས་ཌི་ཨེམ་མི་མང་ཀུན་ལ་གསུང་བཤད་སལ་ལིན་ཅིག་རང་ངི་ཁམས་བདེ་དྲང་པོ་བོར་ཐུབ་ཉན་ན་ཏེ་ནེ་ཡུལ་ལི་ཡར་རྒྱས་མང་ང་ཆ་ཐུབ་ཅེས་ཨིན་ཁན་ནི་སྐོར་ལ་བཤད་ད་མཛད་ཏོག། ཨིན་ན་ཏུས་ལ་ཁམས་བདེ་ལས་ཁུངས་སི་ཀའུན་སི་ལར་རི་མི་མང་ཀུན་ལ་རང་ངི་ཁམས་བདེ་དྲང་པོ་ལུས་རྩལ་མཛད་དེ་བོར་ཐུབ་ཉན་ཅེས་ཨིན་ཁན་ནི་སྐོར་ལ་བཤད་ད་མཛད་ཏོག། མཛད་སྒོའི་སྐབས་བི་ཌི་སི་ཁ་ལ་ཙེ་མངའ་སྡེའི་ཁྲི་པ་དང་འཐུས་མི་དང་ལས་ཁུངས་སོ་སོའི་དཔོན་པོ་ཀུན་དང་ཁ་ལ་ཙེ་དང་ལ་མ་ཡུ་རི་སྒམ་ཡུལ་པ་ཀུན་ནི་ཁག་ལེན་ན་མཛད་ཏོག། ཨིན་ན་ཙོགས་ལ་གོམ་འགྲུལ་ལི་འི་ཙོགས་སི་སྒྲིག་རིམ་ཞིག་ནུབ་རའི་ནང་ང་གྲ་སྒྲིག་མཛད་ཏོག། ཕིཊ་ཨིན་ཌི་ཡ་མུབ་མེན་ཊི་ནང་ལོགས་ཀ་གྲ་སྒྲིག་མཛད་ཁན་ནི་འི་ཝོ་ཀེ་ཐོན་ནི་ནང་ང་ནུབ་རའི་སབ་ཌི་བི་ཞ་ནལ་མེ་ཇིས་ཊྲེཊ་ཁམས་བདེ་ལས་ཁུངས་སི་དཔོན་པོ་ཐེ་ཏེ་ལས་ཁུངས་སོ་སོའི་དཔོན་པོ་མངའ་སྡེའི་དབུ་སྐྱོང་དང་འཐུས་མི་འགོ་པ་དང་ཡུལ་མི་ཀུན་ནི་ཁག་ལེན་ན་མཛད་ཏོག། ཀ་ས་ཏ་འི་ཀ་པར་སེང་ཆུང་ཞིག་བོར་རེན་གནས་ཚུལ་ཀུན་གཟིགས་སེ་མཇུག་ས་མཛད། ད་ལ་དྭགས་ཡུ་ནི་ཝར་སི་ཊི་ལེ་ནང་ང་ཏ་རུ་ཐང་ཀེམ་པས་དང་ཀར་གིལ་ལི་ནང་ང་ཀུམ་བ་ཐང་ཀེམ་པས་སི་ནང་ང་པི་ཇི་པྲོ་གྲམ་10་དང་ཨིན་ཊི་གྲེ་ཊེཌ་པྲོ་གྲམ་གཉིས་སི་ཕིའ་ཀོ་མན་ཨེན་ཊྲེནས་ཊེསྚ་ཕེབ་རུ་ཝ་རི་ཚེས་16་གི་ཞག་ག་ཆ་ཅེས་ཨིན་ནོག། འི་ཕིའ་ཞིབ་གསལ་ལེ་དང་ཀར་གིལ་ལི་ཌིག་རི་ཀོ་ལེཇ་ཀུན་ནི་ཀ་ནེ་ཐུག་རྒྱུས་མཛད། ཇན་ཝ་རི་ཟླའི་ཚེས་11་ནེ་ཚེས་17་ཚུགས་པ་ལེ་ནང་ང་ནེ་ཤ་ནལ་རོཌ་སེཕ་ཊི་ཝིག་ཐེངས་31་པ་རྩིས་ཏེ་ཨིན་པིན། ད་ལོའི་སྒྲིག་རིམ་མི་བརྗོད་གཞི་བོ་Bringing Change Through Youth ཡང་ན་གཞོན་ནུ་གུན་བརྒྱུད་དེ་འགྱུར་བ་བོར་ཏེ་ཨིན་ནོག། ཡང་འི་བོའི་གྲ་སྒྲིག་ཨར་ཊི་ཨོ་ལེ་ཕྱོགས་ནེ་མཛད་དེ་ཨིན་ནོག། ऐसे ही पहने रखें हेलमेट। ऐसे ही हमेशा। ཐག་པོ་གོ་ཤེས་ཁག་ཅན་མ་ནོག། ངས་ཚང་མ་ལྟོས་ཚང་མ་མིན་ན་དེ་ཇག་གཏམ་ཁག་ཅན་ནི་ནོག་པ་གི་དེ་རིང་རོཌ་སེཕ་ཊི་ཝིག་རྩིས་ཏེ་མ་ནི་ངེ་སིཊ་བེལ་ཊ་མི་ཏག། རོཌ་སེཕ་ཊི་ཝིག་རྩིས་ཏེ་མ་ནི་ངེ་ཨ་ཟུག་མི་ཆོག། ཊུ་ཝི་ལར་ཀ་ལའི་སེན་སི་མེད་ཀ་ག་རི་ཚུར་ལ་ན་ཅིག་ཏེ་རེ་ཇིས་ཊྲེ་ཤན་བོ་ཀེན་སེལ་ཆ་ནོག། གཉིས་པ་ཏེ་ནེ་ཨིམ་པི་ཛན་མེན་ནང་ཆ་ནོག་ཨ་བ་ན་ཨ་མ། གཉིས་གསུམ་པ་ཕའིན་ཡང་ཡོད་ཀྱག། ལ་དྭགས་སི་དགོན་ཆེན་ཧེ་མིས་གསང་སྔགས་ཆོས་གླིང་ངི་ནང་ང་དགུན་སྟོན་ཐེངས་དྲུག་པའི་སྐབས་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་བཞེངས་ཏེ་སྟིང་ནེ་མདང་སྟིང་མཇུག་གི་ཞག་ག་དཀར་ཟས་གླུ་དབྱངས་སི་མཆོད་པ་ཕུལ་ལ་མཛད་དེ་ནོག། འི་སྐབས་ལ་དྭགས་སི་ཡུལ་ཕྱོགས་ཕན་ཚུན་ཚང་མ་ནེ་སྐྱོད་ཁན་ནི་གླུ་དབྱངས་ལ་མཁས་པ་གུན་ནི་ལུགས་སྲོལ་ལི་སྒྲིག་རིམ་སྣ་ཚོགས་ཤིག་གཟིགས་ར་ཕུལ་ལ་མཛད་ཏོག། ཧ་ལེ་ངེས་སྟོན་པ་བསོད་ནམས་དབང་ཕྱུག་གི་ནལ་དེ་ཚེས་16་དང་17་ནི་ཞག་གུན་ལ་ཚོགས་པ་སྣ་ཚོགས་ཤིག་གི་ནང་ང་ཁག་ལེན་ཏེ་གསུང་བཤད་སལ་ཏེ་ཨིན་པིན། ཀ་ཁྲོ་ཚེས་16་གི་ཞག་ག་Annual Conference of Indian Association ནི་ནང་ང་Nature Based Solution for Sustainable Development དང་Creating Sustainable Future for Jammu Kashmir and Ladakh འི་བརྗོད་གཞི་གུན་ནི་ཀ་གསུང་བཤད་སལ་ཏེ་ཨིན་པིན། ཚོགས་པའི་སྐབས་ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་དང་གཙོ་གཞུང་ངི་སྐྱེལ་འདྲེན་དང་རྒྱ་ལམ་མི་སྐོར་རི་བློན་པོ་ནི་ཏིན་གཌ་ཀ་རི་གུན་ནང་བཞུགས་ཏེ་ཡོད་པིན། ཏེ་ན་ཙོགས་ལ་ཁོང་ངི་ཚེས་17་ནི་ཞག་ག་Engineers, Scientists, Entrepreneurs དང་རྩོམ་པ་པོ་བསྡོམས་2500་ཙམ་མ་གོ་ཝའི་བིཊས་པི་ལ་ནི་ནང་ང་ཚན་རིག་དང་བཟོ་ཐབས་ཁག་ཅན་ཨིན་ཁན་ནི་སྐོར་ལ་ཤད་ད་མཛད་དོག། ཏེ་ན་ཙོགས་ལ་སྐུ་ཞབས་དབང་ཕྱུག་གི་མུམ་བའི་ནང་ང་ཡོད་ཁན་SP Jain Institute of Management and Research གཙོ་གནས་སི་ཀ་དང་Innovation and Technology འི་གོ་རྒྱན་ནི་ཀ་གསུང་བཤད་སལ་ཏེ་ཨིན་ནོག། ཉོ་མེ་ཨེས་ཌི་ཨེམ་འཇིགས་མེད་རབ་བརྟན་ནི་Block Task Force Committee ཚོགས་པ་ཞིག་འབོད་ད་མཛད་དེ་ཐོ་རེ་འགྲུལ་ཅེས་ཅན་ནི་Pulse Polio Immunization ནི་སྒྲིག་རིམ་བོ་བརྒྱ་ཐོག་ནེ་100་མཐར་སྐྱེལ་ལུས་བཅུག་ཅེས་ལ་ཞུ་བ་ཕུལ་ལ་མཛད་དོག། དེ་རིང་ཀར་གིལ་ལི་ནང་ང་རྫོང་དཔོན་བ་སིར་ཨུལ་ཧག་ཅོ་དྷ་རི་དབུ་བཞུགས་སི་ནང་ང་ཐོ་རེ་པོ་ལི་ཡོ་སྨན་ཐུན་བཏང་ཅེས་ཅན་དང་འབྲེལ་ཏེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། འི་ཏུས་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་ཁམས་བདེ་དཔོན་པོ་ཆེན་མོ་ཐེ་སྟེ་འབྲེལ་ཡོད་དཔོན་པོ་གུན་ནི་ཁག་ལེན་ན་མཛད་དོག། ལྷན་རྒྱས་ལ་ཐུགས་རྒྱུས་ཨིན་ནོག། མ་ཧྲོ་དགོན་པའི་ལོ་ལྡིང་མཁན་རིན་པོ་ཆེ་ཕྱག་མཛོད་མེ་མེ་གེ་སར་ཉེ་ཐུབ་རྡོ་རྗེ་གདན་ནི་ནང་ང་གྲོངས་ཏེ་ཨིན་པིན། ཡང་སྐུ་གཤེགས་སི་དོན་ལ་སྐྱིད་མང་ངི་ནང་ང་དེ་རིང་དགེ་འདུན་པ་གུན་ནི་གསུང་ཆོག་དང་སྒམ་ཡུལ་པ་ཚང་མའི་ཞལ་འཛོམས་སྐྱོད་དེ་མ་ཎི་བསགས་སྒྲུབ་མཛད་དེ་ཨིན་ནོག། ཀར་གིལ་ལི་ནང་ང་དེ་རིང་མུ་ཤ་ཨེ་རའི་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། ཀ་བོའི་གོ་རྒྱན་རྩ་ཁྲིམས་སི་རྩ་བ་འོས་པ་བོར་ཏེ་ཡོད་དེ་ནོག། འི་སྐབས་ཤི་ན་བལ་ཊི་དར་དི་དང་པུར་གི་རྩོམ་པ་པོ་གུན་ནི་རང་རང་ངི་རྩོམ་གུན་སིལ་ལ་མཛད་དེ་ནོག། དེ་རིང་ལྕོག་ལམ་ས་རེ་སེང་གེ་གཙང་པོའི་ཀ་གྲུབ་སྟེ་ཡོད་ཁན་ཨའིས་ཧོ་ཀི་རིང་ངི་ཀ་སི་ལེཇ་ཨའིས་ཧོ་ཀི་འགྲན་བསྡུར་པ་གིར་རི་ཁྱོག་ཐོང་ན་ཆུང་གུན་ནི་བར་ལ་རྩེས་ཏེ་ཨིན་པིན། འི་རྩལ་པ་གུན་ལ་Health in Indo-Canadian ཚོགས་པ་ཁམས་བདེ་ལས་ཁུངས་སི་ཕི་ཟི་ཡོ་ཐེ་ར་པིསྚ་དང་དོམ་མཁར་ཚོགས་པའི་ཁྱོག་ཐོང་གུན་ནི་རོགས་མཛད་དེ་ཨིན་ནོག། སིརཕ་ཡུ་ཟུག་ཟེ་སྐྱོན་པོ་ནེ་ཕེན་ལེ། ཏེ་འུ་ཁོ་ནེ་ཕི་ཡ་མིང་ནང་སི་ལེཇ་ཕི་ཡ་སི་ཀེཊ་ནོར་མལ་སི་ཀེཊ་པོ་མན་པ་ཁོ་ནེ་ཨི་སི་ལེཇ་ཁོ་ནེ་ཕི་ཡ་མོ་ཌི་ཕའི་ཅོས་ཏེ་ཁོ་རང་ཀ་ཟུག་ཞིག་སྐྱོན་པ་ཏེ་བི་ཧིས་མོ་ཌི་ཕའི་ཅོས་ཏེ་ཁོ་ན་ཅེར་ཅོས་ཏེ་ཏེ་འུ་ཅོས་ཏེ་ཁོ་ནེ་སི་ལེཇ་ཀ་ང་སི་ཀེཊ་བཏང་ཏེ་ཏེ་ནེ་ཁོ་ན་རོགས་བཏང་ཁན་མང་པོ་ཡོད་དེ་ནོག་ཡ་ལེ། ཇེ་སེ་བོ་ལན་ཊི་ཡར་ཡོད་དེ་ནོག། མཐུན་འབྲེལ་ཚོགས་པ་ཡོད་ཡ་ལེ། ཏེ་འུ་ཧེལ་ཐི་ནང་པ་གིར་ཉིས་ཀེ་པུ་ར་ཊིམ་ཡོང་ཡག་པོ་ཡོད་ཡ་ལེ། ཏེ་ནེ་མེ་ཌི་ཀལ་ལི་ཕྱོགས་ནེ་ང་ཡ་ཕི་ཟི་ཡོ་ཐེ་ར་པི། ཏེ་ན་ཙོགས་ལ་ལྕོག་ལམ་ས་རེ་ཨིན་ན་ཨའིས་ཧོ་ཀི་རིང་ངི་ཀ་དེ་རིང་ཨིན་ཌོ་ཀེ་ནེ་ཌི་ཡན་ཊིམ་དང་ITBP ཊིམ་ཉིས་ཀའི་བར་ལ་འགྲེམས་སྟོན་ནི་འགྲན་བསྡུར་ཞིག་ཡང་རྩེས་ཏོག། ཀ་བོའི་ནང་ITBP ཊིམ་མི་གོལ་གཉིས་སི་ལན་ལ་གོལ་གསུམ་ནེ་ཨིན་ཌོ་ཀེ་ནེ་ཌི་ཡན་ཊིམ་མ་ཕམ་ཀ་ལ་མཛད་ཏོག། ཨིན་ན་གུན་དང་ཉམ་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།